စီၤပၤထံသၢဖျၢၣ်မူသယၢ မုၢ်ကနုာ်ယၢ ပဖျိမုၢ်ဆဲးအလဲခဲဒိလၢထံလၢစ့အဖၢ ယမွဲဒိတၢ်လိၣ်ဘၣ်နသံ စချဲဖျိလၢ အလုၢ်စဲးထၢၣ်ထၢၣ်ဒဲး အခီပယီၤ ဘိသ့ၣ်လဲအဂၤအံၤနီၤ ဘိထိပှၤဖျိမုၢ်သံလၢဖးထီၣ်နံၤဒၣ်ကနံၣ်ယီၤယီၤအဂၤ ယမွဲဒိတၢ်လိၣ်ဘၣ်နသံလၢ ထါပူၤလံယိၤသီနီၤလီၤ. ထၢၣ်အထံး ထၢၣ်လၢအသွါ ထၢၣ်မျၢ်ဂီၤလိာ်နကဒါ မနံၤထၢၣ်မျၢ် ထၢၣ်ဒုၣ်ဒါ ထၢၣ်ထါသံ နီၣ်လပၢ်ကၤ ဘၣ်ထၢၣ်ဃ့ၢ်ထူၣ်လၢအီၣ်ထၢၣ် ကဲလၢငါသံလသးနၢၤ စချဲဖျိလၢအမွဲဝ့ၢ် ထၢၣ်အထံး ထၢၣ်လၢအသွါ ထၢၣ်မျၢ်ဂီၤလိာ် မနံၤထၢၣ်မျၢ် ထၢၣ်ဒုၣ်ဒါ ထၢၣ်ထါသံ စချဲလၢဖးထၢၣ်လိာ်နီၤ ပကဘၣ်ကွံာ်ဝဲဒၣ်လၢ ထါကဲလၢငါသံထၢၣ်နီၤလီၤ. အံၤပကွံာ်ဘၣ်လၢ ထါကဲပ့ၤငါသံထၢၣ်စးဝဲနီၤ အဝ့ၢ်နီၤ အလုၢ်စဲးထၢၣ်ဝဲဒၣ်မွဲ ထၢၣ်စ့လၢနၢ အခီပယီၤကကဲထၢၣ်နဲဝ့ၢ်လၢ တဲသံ နဲ အခီပယီၤကကဲထၢၣ်နဲမွဲဒၣ်ကမံၤနီၤလီၤ. အံၤဘၣ်ဃးလၢစချဲဖျိလၢဖးသံယီၤနီၤ ပကဘၣ်ကွံာ်ဝဲဒၣ်လၢ ထါကဲလၢငါသံထၢၣ်နီၤလီၤ. ထၢၣ် ထၢၣ်ဘ့ၣ် တၢ်သံ ထၢၣ်ဃ့ၢ်ထူၣ် ဒါယိၤတၢ်သံ မနံၤထၢၣ်မျၢ် ကျောက်မျက်ရတနာ ထီၣ်ပှဲၤမုၢ်ခွါသယၢ မုၢ်ကနုာ်ယီၤ ပစသၣ်လိၤလံဖျိအနီၢ်ယီၤ ပကပထၢဒၣ်လၢထံယီၤဂီၤ လၢခဲမုၢ်နွံမး ပကဒၣ်ဃီထဲလိာ်သးနဲ ခိၣ်စတၢ်.